ທຸກເພາະວ່າຫຍັງ? ມັນຕ້ອງສອນເລື່ອງທຸກກ່ອນຢູ່ແລ້ວ ໃຫ້ຄົນເຫັນຄວາມຈິງຂອງເຈົ້າຂອງເອງ. ແມ້ຄວາມເກີດກໍເປັນທຸກ ແກ່ເປັນທຸກນັ້ນ. ພວກເຈົ້າປວດຫົວປວດຂີ້ປວດຍ່ຽວຢູ່ຕະຫຼອດ ນີ້ລະແກ່ ຮູ້ຈັກບໍ່? ບ້ວນນ້ຳລູກນ້ຳລາຍ ສັ່ງຂີ້ມູກອອກ ອັນນີ້ລະເອີ້ນວ່າແກ່ຢູ່ຕະຫຼອດ. ນີ້ ແກ່ເປັນທຸກ ເຈັບປ່ວຍເປັນທຸກ ນີ້ເຫັນບໍ່ນີ້? ນີ້ເພິ່ນສອນຕົວນີ້. ຖ້າຊິບອກສາເຫດແຫ່ງທຸກ ກໍຕ້ອງເວົ້າເລື່ອງທຸກສາກ່ອນ ຈັ່ງຊິມີສາເຫດ ຈັ່ງຊັ້ນ. ເວົ້າສາເຫດເລີຍບໍ່ເຂົ້າໃຈ ເພາະຄວາມຢາກໄດ້ມັນປິດບັງເບິດ. ນີ້ແນວເພິ່ນໃຫ້ເອົາມາສະແດງ ສັດທັງຫຼາຍເກີດແລ້ວທີ່ຈະໄມ່ແກ່ໄມ່ມີ ໄມ່ເຈັບປ່ວຍ ໄມ່ປ່ວຍໄມ່ມີ ເຫັນບໍ່? ໄມ່ແກ່ ໄມ່ຊະລາໄມ່ມີ ໄມ່ຕາຍກໍໄມ່ມີ ນີ້ມັນກໍໃຫ້ນຳແນວຈັ່ງຊີ້. ແຕ່ວ່ານີ້ບໍ່ ໂອ້ຍ ເຮັດຈັ່ງໃດຊິເປັນລູກສິດ ຫຍັງເຂົາເອີ້ນຫຍັງ ອັນເຂົາເອີ້ນຫຍັງ ອັນພວກພະດັງໆ ເຂົາເອີ້ນຫຍັງ ເກຈິ ແມ່ນບໍ່ລະ? ຄົນໄດ້ເປັນຜູ້ຕັ້ງຂຶ້ນ. ສະໄໝແຕ່ກີ້ບໍ່ມີເກຈິເດ້ ຮູ້ຈັກບໍ່ລະ? ຄົນໄດ້ຕັ້ງຂຶ້ນ ເກຈິອັນນັ້ນ ເກຈິນີ້ເນາະ. ຈັ່ງຊັ້ນແລ້ວ ຖ້າໃດຄົນມາຕັ້ງຂຶ້ນມັນ ນັ້ນແຫຼະ ຈັ່ງວ່ານັ້ນແຫຼະ. ເພາະຄົນບໍ່ໄດ້ຮູ້ຄວາມຈິງ ບໍ່ມີສຳມາທິດຖິ ບໍ່ເຫັນຕາມຄວາມເປັນຈິງ ມັນມີມາກຍິ່ງກວ່າຄົນເຫັນຕາມຄວາມເປັນຈິງ. ມັນກໍເລີຍນຳສິ່ງເຫຼົ່ານັ້ນອອກມາສອນກັນ. ສັກລາຍເສືອຫົວຂາດ ເສືອເຜ່ນ ເສືອແລ່ນໜີ ສັກຂີ້ກ້ຽງ ສັກແມງງອດ ສັກອີແຂ້ ແມ່ນບໍ່ຊັ້ນ? ສັກງູ ຂີ້ກ້ຽມສອງຫາງສາມຫາງ ມີເດຍລະສານທັງນັ້ນເລີຍ ເຕັມໂຕ. ບໍ່ໃຫ້ເພິ່ນເອີ້ນເດຍລະສານວິຊາ ຊິເອີ້ນຫຍັງຊັ້ນ? ຄວາມຮູ້ຂອງສັດເດຍລະສານໜຶ່ງ ຄວາມຮູ້ຂອງຄົນເຫັນແກ່ປາກແກ່ທ້ອງເຈົ້າຂອງ ຂອງເຈົ້າຂອງເອງກໍຄັກເດ້ ຄຳວ່າເດຍລະສານ ຈັກບໍ່? ວິຊາຫາກິນຂອງສັດເດຍລະສານ ມັນຊິຫາກິນແຕ່ມັນ ກິນກັບກາມເທົ່ານັ້ນ ມັນບໍ່ຮູ້ຈັກແນວອື່ນດອກ. ເລີຍເອົາວິຊາຂອງມັນມາໃສ່ແລ້ວ ບາດນີ້ວິຊາຂອງເຈົ້າຂອງເອງກຽດພ້ອມ ແມ່ນບໍ່ລະ? ກຽດຕິຍົດສັກສີ ແລະ ອຳນາດ ຖ້າກູລວຍຂຶ້ນມາ ກູເຮັດຫຍັງກໍໄດ້ ວ່າເດ້ບາດນີ້. ຈັ່ງຊັ້ນລະ ຈຶ່ງວ່າແຕ່ລະຄົນ ແຕ່ລະຄົນ ຍັງເຂົ້າໃຈວ່າ ພະພຸດທະເຈົ້າຊິດົນບັນດານສຸກກັບທຸກໃຫ້ ໃຫ້ຄວາມລ່ຳລວຍໄດ້ຢູ່ບໍ່? ຍັງເຂົ້າໃຈວ່າຈັ່ງຊັ້ນຢູ່ບໍ່? ພຸດທະເຈົ້າຊິດົນບັນດານໃຫ້ຄົນລວຍຢູ່ບໍ່? ພຸດທະເຈົ້າຊິດົນບັນດານໃຫ້ສອບຕິດນາຍຮ້ອຍນາຍພັນນາຍພົນ? ພຸດທະເຈົ້າດົນບັນດານໃຫ້ຊະນະຄະດີ ຄິດວ່າຈັ່ງຊັ້ນຢູ່ບໍ່? ພຸດທະເຈົ້າຊິດົນບັນດານໃຫ້ໄດ້ແບບນັ້ນແບບນີ້ຢູ່? ດົນບັນດານໃຫ້ຜູ້ອື່ນຕາມທີ່ເຈົ້າຂອງຂໍຢູ່ບໍ່? ເພິ່ນບໍ່ໄດ້ແມ່ນຄົນໃຊ້ເດ້ ຮູ້ຈັກບໍ່ລະ? ແມ່ນບໍ່ຊັ້ນ? ເລີ່ມມາຈາກພະພຸດທະເຈົ້າ ພະສົງອົງນັ້ນຊິດົນບັນດານຢູ່ບໍ່? ເອົາແບບ